အားလုံးပဲမင်္ဂလာပါရှင် Listener Heaven Channel မှာကြိုဆိုလိုက်ပါတယ်ရှင်ကျမကတော့စာဖတ်သူအိမ်ချက်ဖြစ်ပါတယ်ရှင်ကျမခုဖတ်ပြမှာကတော့စာရေးဆရာမကြီးခင်းနှင်းယူရဲ့ဇီဝစိုးစံအိမ်လက်ရွေးစင်အတွေးဆောင်မစာစုစာအုပ်မှာဖြစ်ချင်တာလည်းမဖြစ်ရပါလို့အမိရတယ်စောင်းမလေးတစ်ပုဒ်ကိုဖတ်ပြပေးသွားမှာဖြစ်ပါတယ်ရှင်ဖြစ်ချင်တာနဲ့ဖြစ်နေခြင်းမှာတခြားစီဖြစ်နေကြသောဘဝများကိုတွေ့ရတိုင်းကျမဤချစ်သူကိုသတိရမိပါတယ်။ယခုလိုမဂဇင်းများအတော်များများထွက်လာကြချိန်မှာသူ့ကိုပိုမိုသတိရစရာဖြစ်လာပါတယ်။အဘဲကြောင့်ဆိုသောမဂဇင်းအများစုဤအယ်ဒီတာချုပ်များကိုကြည့်လိုက်ရင်ညာသောအားဖြင့်တက်မတော်မှာအမှုထမ်းလာသူများတိုင်းပြည်ကြောက်သေးကြရန်လက်နှလုံးလောက်အလိုတွင်ပါဝင်တိုက်ခိုက်ခဲ့သူများဖြစ်သောကြောင့်ဒီဥပမာပေဘူးလွာမဂဇင်းအယ်ဒီတာချုပ်ဦးမြလှိုင်မှာတခါကကျမချစ်သူဒုတိယဘိုးမူကြီးကြော်တောင်းတဲ့အတူစီရဲတရင်လေးတွင်ပါဝင်တိုက်ခိုက်ခဲ့သူဖြစ်တယ်ချယ်ရီမဂဇင်းအယ်ဒီတာချုပ်မှာဘိုးမူကြီးတင်မောင်ညက်ထံဖြစ်၍မဟေတီမဂဇင်းအယ်ဒီတာချုပ်မှာဘိုးမူကြီးစောမြင့်ဘိုးမူသမိန်တို့ဖြစ်ကြတယ်သူတို့ဒီလေတက်မတော်တွင်အမှုထမ်းစဉ်ကအစဉ်အလာနှင့်သမိုင်းကြောင်းနှင့်လာခဲ့ကြသူများဖြစ်၍သူတို့အကြောင်းကိုအထူးထုတ်ဖော်ပြောကြရန်မလိုပါသို့သောသူတို့ဆူတောင်းပြေးကြတယ်တိုင်းပြည်တော်ဝန်ကိုလက်နက်ဆွဲကင်ထမ်းရွက်ပြီးနောက်အနားယူချိန်တွင်သူတို့ချစ်သောကလောင်ကိုဆွဲကင်ကတိုင်းပြည်ကိုအကျိုးပြုနိုင်တဲ့အခွင့်အရေးကိုရကြတယ်ကျမဤချစ်သူဒုတိယဘိုးမူကြီးကျော်တောင်းဟာဘိုးကြီးအဖြစ်နဲ့တော်ဝန်ထမ်းဆောင်ခဲ့စဉ်ကညဝရီမဂဇင်းအုတ်ချုပ်ရေးမှုအဖြစ်တာဝန်ထမ်းဆောင်ခဲ့ဘူးပါတယ်။သို့သောသူဟာ1980ပြည့်စက်တင်ဘာလ5ရက်တွင်လက်မှာတနက်ဆွဲကင်ရင်ကွယ်လွန်ခဲ့တယ်။ကျမတို့လက်မထက်ခင်1950ပြည့်နှစ်မတိုင်ခင်ကမူသူ့ရည်ရွယ်ချက်ဟာကျမဖော်ပြခဲ့သောတက်မတော်သားအယ်ဒီတာချုပ်များကဲ့သို့ကလောင်ကိုဆွဲ၍ဘဝခရီးကိုလျှောက်လိုတယ်လို့သိခဲ့ရတယ်။ထို့ကြောင့်ပင်တက်မတော်သားစာပေသမားများကိုတွေ့ရတိုင်းသူ့ကိုသတိရစရာဖြစ်ခဲ့ရပါတယ်။ကိုကြီးသာတက္ကသိုလ်မှာဆက်နေသွားပြီးရင်အင်္ဂလိပ်စာကိုတောက်လျှောက်တသမတ်ထဲလိုက်ခွင့်ကြုံမှာညဝရီမဂဇင်းမှာဝင်လို့ကြည့်တာကတော့စရေးကြီးအလုတ်ဆန်နဲ့စီဝါရေးပိုင်းတို့လုပ်ငန်းပိုင်းတို့ဆိုတာတွေကိုကိုဦးစီးအုပ်ချုပ်ရမှာမို့ကျွမ်းကျင်အောင်လေ့လာတာပါ။အချို့ကိုမတွေ့ခင်ကြောင်းနေစဉ်ကလေးကကိုကြီးရဲ့ရွေချက်ကအဂါစနိုးပဲဖြစ်ချင်တယ်။ကဘာလှဲ့သတင်းတောက်လို့သူ့လိုပဲလွတ်လွတ်လပ်လပ်သွားသူ့လိုပဲလွတ်လွတ်လပ်လပ်ရေးချင်တယ်။အဲ့ဒီဆန္ဒဘယ်တော့ဖြစ်မယ်မသိဘူး။အချို့ကိုဖဆပလဝါရဖြန့်ချီဌာနမှာစတွေ့တုန်းကအဲ့ဒီရွေချက်နဲ့ရအောင်ယူမယ်လို့စိတ်ပိုင်းဖြစ်လိုက်တာ။တကယ်သာအောင်မြင်ခဲ့ရင်ဘလောက်များပျော်စရာကောင်းမလဲမိချို။တို့များနှစ်ယောက်တိုင်းပြည်တွေအနှံ့လျှောက်သွားစာရီဖက်စာရီရေးစိတ်တူသဘောတူပေါ့နော်သူဤအိုင်ဒီယာဟုံးစိတ်ကူးရင်အိမ်မက်လေးမှာလွတ်လပ်ခြင်းအေးမြခြင်းနဲ့ပြည့်ဝနေပါတယ်တခါတရံငွေရေးကြေးရေးကိုထည့်ထွက်တော့လဲပူပင်ဟန်တော့မတူပါပတ်စံဆိုတာအေးမကြည့်ပါဘူးနော်ဒါပေမဲ့ခုချိန်ထိတော့အဂါစနိုးမဖြစ်ဘဲအဂါစနိုးစနောင်ကြီးဖြစ်နေတယ်ဟဲမင်ဝေးကြီးဆိုလဲတစ်ဖက်ကတနက်ကင်ထားပြီမဲ့တစ်ဖက်ကသူ့ကလောင်နဲ့စာရေးသွားလိုက်တာမြူးနေတာပဲအချိုကျိုးစားတော့ကိုကြီးလဲတနက်ကိုတစ်ဖက်ကကင်ထားပြီမဲ့ဒီသတင်းစာပညာတို့သတင်းထောက်ပညာတို့ကိုစိတ်မကုန်ဘူးတကယ်တော့အဲ့ဒီပညာရက်တွေဟာမလွယ်ဘူးသူဟာတစ်ခါတစ်ခါကျမတို့နောင်ရေးကိုဆွေးနွေးတိုင်ပင်ကြတိုင်းသူ့ဆန္ဒကိုထုတ်ဖော်ခဲ့တယ်ကျမတို့လက်ထပ်ပြီးနောက်သူစီမံကိန်းချမှတ်ထားသည့်အတိုင်းကျမအတွက်သီးသန့်အင်္ဂလိပ်စာပြရန်ဆရာချက်မင်းကိုခေါ်ယူပေးပါတယ်ရန်ကုန်မှာနားနေရချိန်တွင်လဲသူပါရော၍တင်ပါတယ်သတင်းစာကောင်းကြီးနှင့်သတင်းများကိုအင်္ဂလိပ်လိုရေးနိုင်အောင်ဟုဆိုပါတယ်ဆရာချက်မင်းကအင်္ဂလိပ်စာစီစာကုန်းရေးခိုင်းလျင်သူ့စာစီစာကုန်းမှာဖြတ်ရချစ်ရမရှိကျမစာစီစာကုန်းမှာတော့မိနီတွေဘရဝနဲ့သူကျမထက်အင်္ဂလိပ်စာတော်ပါတယ်ကျမကိုလည်းအင်္ဂလိပ်စာတွေဖတ်ဖြစ်အောင်
အမျိုးမျိုးဝယ်ပေးပါတယ်ကျမတို့ခေတ်ကအိုင်အေတွင်အင်္ဂလိပ်စာကိုအုပ်ခံရပါတယ်ကျမသည်အိုင်အေအောင်ပြီးမှသူ့ဝယ်ပေးသောစာမဆက်မောတောမတ်ဟာဒီဒက်ဖနီတူမော်ရီတို့ကိုစတင်ဖတ်ဖြစ်ပါတယ်မိမဆိုတာမိမပီတာလုံးရဲ့မကောင်းဘူးကိုကိုလာမထမင်းစားမယ်ဆိုပြီးတနခါခြေစုံကောင်းဆုံးလူပြီးထိုင်ဆောင်နေမယ်မိမမျိုးကိုကြီးမလို့ခြင်းဘူးကိုကြီးနဲ့အတူစားဖတ်ရမယ် ကိုယ်ဆွေးနွေးချင်တာကိုဆွေးနွေးနိုင်ရမယ်ဒီလိုမိမမျိုးရရင်ကိုကြီးကျင့်နေပြီအားလက်ချင်းအတင်းထိုင်ပြောတန်းရှာရင်အချင်းကုန်မဲ့မိမမျိုးကိုကြီးမလို့ခြင်းဘူးသူပြောတဲ့အတိုင်းပဲကျမကိုစာအုပ်များရှာပြီးစာဖတ်ခန်းရုံမကစာပါတင်စီပါတယ်မိမတယောက်အိမ်နောက်တောင်းဝန်တစ်ဖက်ဝမ်းရည်အတွက်တစ်ဖက်နဲ့အလုပ်ရှုပ်ရုံမကတစ်ဖက်ကပညာရေးအတွက်ပါတင်ရသည်မှာမလွယ်ပါ သူဟာသူချထားသောပုံစံကိုဝင်နိုင်အောင်သူ့ဘက်ကကျမကိုခွင့်လွှတ်ထားတာတွေရှိပါတယ်။ကျမမှာအလုပ်တစ်ဖက်လုပ်စာလဲရေးကျောင်းလဲတက်ဆိုတော့အိမ်ရှင်မတာဝန်မကြည့်ပါ။သူဤယူနီဖောင်းများတန့်ပြန့်ဖို့ဖက်နှက်တိုက်ဖို့စသည်များကိုတော့ကျမတက်ကြွမ်းပါတယ်။ဟင်းချက်တော်မတက်ပါ။ငယ်စဉ်ကလေးကနဲ့အပြိုဘဝတစ်လျှောက်လုံးအိမ်တွင်ကျမယူရသောတာဝန်မှာအဝိရှော်မိဘူးတိုက်တမျက်လှ ကျန်းတိုက်ဖြစ်တယ်။မိဘကြောင့်ကိုမနိုင်တော့ကျမဤလက်ရာဟင်းကိုစိတ်ထဲမတွေ့လျင်ဘာမှမပြော။လာကြဟေဟုတမတ်နဲ့တမီးကိုပြောကဂျိုင်ဆွဲ၍လဟာပြင်ကိုကောင်းမောင်းထွက်သွားတယ်။သူတို့ကြိုက်တာစားပြီးကျမဖို့ပါဝယ်လာတတ်ပါတယ်။သူလိုချင်သောပုံကိုရရှိရန်အတွက်တစ်ဖက်ကလျှော့လိုက်ခြင်းပဲ။သူ့ကိုကျေးဇူးတင်ရပါသေးတယ်။သူ့ရဲ့တိုက်တွန်းမှုကြောင့်ပင်ချာချီဤဒုတိယကဘာစစ် စာသောစာအုပ်များကိုဖတ်ဖြစ်ပါတယ်။ဒီတော့လေစာအုပ်ဖတ်ဖို့လွယ်အောင်မူရင်းချာချီပင်ကိုရေးအင်္ဂလိပ်ဘာသာနှင့်စာအုပ်ရောမိထီလာဘူအေးမောင်၏မြန်မာဘာသာပြန်ကိုရောပူးတွဲဝယ်ပေးပါတယ်။နောက်တော့ကျမဟာရိုမေစာအုပ်အဂါစနိုး၏ရက်စတာအိုဗာချိုင်းနာတရုတ်ပြည်ပေါ်မှကျယ်နီစာသောစာအုပ်များနှင့်ဂန်ဒါစတိန်ရေးသောစာအုပ်များပါဖတ်ဖြစ်ပါတယ်။ ကျမကအင်္ဂလိပ်စာဖတ်တတ်လာသောအခါစကားပြေဝတ္ထုများကိုလည်းကြိုက်ပါတယ်။သို့သောအင်္ဂလိပ်ကဗျာများကိုပိုကြိုက်ပါတယ်။ရုပ်ရှင်ဆိုလေနိုင်ငံခြားရုပ်ရှင်များကိုနှစ်ယောက်အတူနေလျင်အတူအကြည့်များတယ်။ဟဲမင်ဝေး၏စကားများကိုသူအထူးကြိုက်တယ်။ Farewell to M ကိုသဘောကျတယ်။ဒါပေမဲ့တစ်ခုခတ်တာကရုပ်ရှင်တစ်ခုကြည့်ပြီးရင်တော်တော်နဲ့မအိပ်။ကော်ဖီတစ်ခရီးဖြော်ခိုင်းကဆွေးနွေးပါတော့တယ်။ အနုပညာရှုထောင့်နိုင်ငံရေးရှုထောင့်ရုပ်ရှင်ရှုထောင့်ဒေါက်အထွေတွေမှသူဆွေးနွေးပါတယ်။ကျမကလည်းလျှော်တော့ရုပ်ရှင်တစ်ခုကိုကြိုက်ရင်းကြိုက်သည်ဆိုသည်ကလွဲ၍ဘာမှမပြောတတ်။ဒီတော့သူဝေဖန်သမျှငြိမ်သက်စွာနားထောင်နေလိုက်တယ်။နောက်ကျမဝိတ္ထုများရုပ်ရှင်ရိုက်သောအခါဒရိုက်တာများကိုကျမဘာမှမပြောတတ်။သူကပဲပြောတယ်ဝိတ္ထုတွေကလည်းပိတ်ကားပေါ်မှာအောင်မြင်သည်လည်းရှိ မအောင်မြင်တာတွေလည်းရှိပါတယ်။ကျမကစာရေးဆရာပဲ။ကျမစက်ကောင်ကိုကလောင်နဲ့သာခြေလှယ်တတ်တယ်။ရုပ်ရှင်မှမူဒရိုက်တာဤသဘောပဲ။ဘိုမှုကမှရုပ်ရှင်အကြောင်းနားလည်သေးတယ်လို့ကျမဝတ္ထုများကိုရုပ်ရှင်အယိုက်များသောဦးချစ်ခင်ကဆိုဘူးပါတယ်။ပြီးတော့လေညမအငိမ့်နဲ့တချင်းများကိုကျမအားသူစတင်မိတ်ဆက်ပေးသည်ဆိုရင်မမှားပါ။ကျမကဘိုမာကြီးဖြစ်နေ၍မဟုတ်ပါ။ တချင်းကိုကြိုက်တယ်။ကြိုက်၍ဆိုတယ်။ခံစားတတ်သည်ကလွဲ၍တေးသားတန်စင်အကြောင်းကိုနားမလဲ။သူသည်မြို့မငင်းနန်းတော်ရှိဆရာတင်ဆရာထားအငိမ့်မင်းသမီးမတ်မြရင်စသည်တို့၏တချင်းများကိုတေးသေးချာချာစေ့စေ့ဆက်ဆက်တင်ပြဆွေးနွေးသည်မကကြာကြာနာနာဆိုပြပါတယ်။ကျမကတော့တချင်းတစ်ပုဒ်ကိုအော်ဆိုသည်ကလွဲ၍စီးကြဝါကြမဆိုတတ်သောကြောင့်ခုနှစ်တန်လဲမဟုတ် 6 ပေါက်တန်လဲမဟုတ်ဟုခဏခဏပြောပါလေ။ဘာလဲစာရေးဆရာလုပ်ပြီးညမအငိမ့်ကိုအရသာမခံတတ်ဘူးတဲ့ဗျာ။ကျမကိုဝေဖန်ပါတယ်။ကျမကလည်းပြုံးရွေပင်နားထောင်မိပါတယ်။မှန်ပါတယ်ထိုစဉ်ကကျမဟာအငိမ့်ကိုရောဇက်ကိုရောအရသာမခံတတ်ရုံမကကြည်လဲမကြည်ပါ။ဇက်ကိုမကြည်သည်ကမိုးလင်းထီအေးပြက်မခံနိုင်၍ဖြစ်တယ်။ရှင်းပြရပါဦးမယ်။အငိမ့်များတွင်
别老面个年年月，没那么面干的个嘞，王奶王奶奶，怎么哎呀的看月没呀？地中啊，怎么如苏里培养了一年内呀多长？十年内来，搬路了搬家内，嘎边到俺娘面个鸡鸭娃嘞，俺个这个妹妹个俺娘别老面个，怎么啊这边那么来月，没一呀长，表表没吧嘞？妹妹个。这么难么来到别老面阿张，先别到阿卡，阿这边面年年来到张，这么阿年我谁工作罢了？多多，这么多嘛，三三路邋遢到你别罢了。给米水球，看伢路奥土里，阿路边伢阿亚达乌，阿别话么看啥着铺？看伢路吉亚拉个嘞，阳光阿年为收着，阿年我阿天地嘞，阿酷。文艺不开忙来个，忙的来个，水满意意的人物，三三路立车白马，嘎边我西山背里面，大姐，地道嘛米球摔断没？啊，人哈，不然谁道嘛？人人娘娘嘎边呀呀，米球路接下来，往来啊人会讲到，啊人老家个听不得呢。都表弟啊，对面，水满意意个接下多卡，怎么啊人我摔断完嘞？软囊别别多。你妈阿娘阿爷大姑，这么看啥值班嘞？路上呢，我当几路别多嘞，别老面个嘞，人人里呢，是亚的嘛，我这么着，看下我看亚把人，地道嘛，你妈阿娘我，脸上挺机密吧嘞？这亲爹人们，麦肯森阿妈森路个，搬着张妈，你妈特别我，你万什么的，去得三那八多阿天，得有婆别打多家的嘛。阿龙谁问啥子啊？搞嘛嘞？地龙啊，没看谁呢？阿妈谁弄嘛？阿表婆让问家的很多吧？阿妈谁啊？别伢个来看戏，有一个来洗澡，在口妈妈送呢。没看谁啊？有一没瞧被没？别伢他扒来路，都个委婉呢。慢呢？没看谁哈？他叫搬着脚轮，谁阿妈撇老女子撇扒嘞？都个喊伢个这么再扒嘞？那到阿妈生阿娘我，累了也嘛，虽然多个，那龙大人半半来把我出个，他得拽个丫的阿提皮巴嘞。你妈在那边我嘞，都阿点几开嘛嘞，水满的毛衣，伢我什么呀，这么几皮的，都一阿带水，水满的毛衣，阿黑阿黑呢，阿表哥七九八丫人，莫连不是，表么送了吧。水满的毛衣，来朝内人，一旦七十七大道，新农机系列路标志牌嘞。登标官员加标到，花罗木杆内，地方面也罗帮路人。水满的毛衣，阿努偏伢阿里阿那个，怎么里拉官也话罗嘞？第个那个，你妈是特别我嘞，怎么里家多来路收内妈嘞？都那个，格啷来水位，沙皮带屋里妈喂，你呀你呀胡道。七月间呢，这马路那要立刻去开家娃嘞。都哈拉面之路，这马也不话难开一段，一秒到阿林阳我背月，三边苏州路呢图标到赵毅安的野马，赶快开娃嘞。都那个点点岁月，没叫没用来把拉开娃嘞。赵兰啊，简单的说到嘞，赵毅里的六十月这边也的一秒的，把文件哈落了的。这么个沙贝一一样的吗？你摸着的，你瞄米脸，阿龙哥没有，他地来落着的，多一安的野狗，他地没摸米。第二嘞，这么个两边都拉面几个，米球这卡着里些的，安的野苗老内路苏巴嘞，多呀两个，乔木比比时间远，苏巴多嘞，这么个这卡搞麻烦嘞，这么沙贝苗个。magazine eri dam ya lat ma yauk khin tu a yin phat de we ban tin di go we ban ne pi lo ma tin taw di hu tu sait ka thin yin chit pit de jama sa mya go le jama ga a tae na long ga chwe di ga mya de di lo tu ga sa chaung mya go chit ywe pit dai jama yin ne twin nin ywe twa tat de saka ne le pyan ma so tat nyet yi le shwe ne tu go chi mi de jama tu go le sa chi nyu ba de结果这条路都阿妹我拿干嘛多嘞？沙边内不得来人，这么一边过生意啊，面老软，稳稳到来嘞。
米球面龙尼个稳稳找你了呗。啊，三个空欧装备加马吉罗呗。没等到路过一票别的。都个加马古好的。他卡个嘞给斯纳萨欧带个偷刀萨欧的欧队都没摘到萨白巴嘞。加马个嘞票没背后背越看你嘞。给斯纳萨欧带马多担心啊。没输耶伯母没摘人票背来吧。拉吧来开吧路啊对面。包内带都靠多个，都没摘到三百面个票背开吧嘞。这卡个托阿招面个，自家三米家园，四阿座子西园，这么表面吧嘞。好大包没收，都阿门拆机嘞。西脑阿面阿面，新疆农地阿西罗，门都自家拿朝阳嘛包路，四阿个表吧嘞。一看到拉面机柜里边，这么的屋嘞，拉麦多伢面个，可以出亚的嘛。龙中木阿转，多个木根也挖得开。Ravindra Nergo 也答道 ：“Today again you truly 受到隔壁阿里这边，这么也有米挖的。多多阿钱啊，拿我给呗。这个个偷隔壁人，每一单不过，阿弟也到阿钱嘛，阿爸嘛，没么事了呗。晚年也进一单不过，没吃多的钱呀个，泡沫我难为。”我背十八亿，呼，这个个一个把的，这嘛，隔壁一只把人，都吃多多吃呀嘛，带半面个，工地员，这嘛十多人，一块半身啊，都吃一点蘑菇，背十六把的，都个啥对症啊？怕啥把了的精神呢？都个你爱里打皮把的，等你跟龙来，他领导老远，他领来也把的嘞。这么个大王跟艾丽达，都得天命压的，你也替么少奶。熊啊，你那阿奶也生嘛嘞？六阿多得天命个，变身地皮鱼，都个乱标白阿卡。这么个阿六生多得的，这么个都吃你的个嘞，龙啊没一米。那车比这软，都个标标吧嘞。多命那要啥对个嘞个，奶奶拉家里阿位。北地西亚瑞表嘞，奶奶啦、水奶娘有表啥么好铺？奶奶啦哈，刚跟说嘞，可以来嘛？可以多包多包撇带路，天涯为媒。你们几出来人，拉面几个没打扰我，拉面你打扰，你们几个乖哟。啥对啥个，兄弟嘛，米球呢？嘟嘟，老老也没熬没嘞。都个，格啷个瞧呢？路面个阿美女 baby， 用心多哟。米球么是嘛？故意啊，用这样的。沙边呢，可以嘛？那要阿杜大也没路，谁顾别没？得给了么少伢不？满意。这么的沙边呢嘛，建议的。都个格老母恰他个，等那干岁月，再不会问你呀的。都这么个背到，把他妈从这宝嘛，一下我一下三年偏月，交不转，隔壁阿个人内生的也他的。这帮人一度巴拉多都杀来人，偷个便宜，你妈便我，谁打破便他吧嘞？我阿碰乱他多，伢来得讲，伊冒昧一堆蛮内味，阿奶么看阿小么背得多，我伊说过，潘仙背的，那得加入阿，我接受说话伊，老个人得压伊，勒手转度，不路边加油你多嘞，我母个么东路么我追。干的压抑也不欠单家独家压抑无刚的对等路皮爷爷你意牛嘎没牛。过一夜他不能做个应该个别哈过一路也这么肉怕根基不就昂山有力有差事的个别。都过来你妈个别变哪个过一夜杀人嘛太短破别来把人。都一面打杀人家来杀别个面路的这么肉怕根不就昂山意。阿叔阿妹面呢，先转脸跑别话嘞。吃的面糊，你莫水当龙打不离手刀。阿吃不会面呢，先人咯都啥面哈？你打啥？啥白的？撇刚撇里边里面。阿妈咯嘞，没么大的要阿婆，哥哥得啥西装呢？无少难咯，要加工的要压不，没乱拉呗。都个老母都对他个压话多嘞，这么啥白可以吗？超摩索多难熬，都得一身无伤愈，两寸背个的。每位土野人啊，这么的
อาซาตะคันหลอกไปยีบีสัตว์ไม่ยีรอบาตูฮาสามูตะวะตะเป็ดกูผัดยิงอโชดีวัตถุกูบาลุสัตว์ไม่ยีราเลยลูกเมยดิบีอาจารย์เลยเพ็ดตะโชอาจารย์ฤกาอโชเยกุยกูราฤพิ่นนี่ดอลูฤกาเบเสวนซาไม่เลยจม้ากาผีดิฮาบ่ฮู้ดากุยอะคู่ซาแฟปริตัตอนีเนี่ยผัดจีดาเสวนซาเสียเวอโชใส่ยีตู้ไตตองหมู่จังจม้า มวยอยู่ยีพี่ไปโกจิงไตเปลี่ยนเลยย้ายเท่าย่ารอมาตูอีซาเปอปออแก้ขัดตัดเชิงโอจม่าน้าเลยไปตูดีตูเมียโนลาดอซาเปอตัวซาพัดตีมาเลวกาเชิงมาปีไหนไหนตูใส่ชีตเมียจม่าน่าลงน่ารวยเว็บปูกาเนี่ยเราเหนียวปีเก็บบงย่าไปได้เจ้าตูเนี่ยเลทับปีมาจม่าซาเปียมาตอรอเนียมยามยูนันเก็บไปซาเปียอ ยูเชียนจะทำเป็นอนุปัญญากูบาลีลาไลซาอายาดาคันเตโตตูฮาตูโลลาเรซายิสยาโยตันเรนซาสยาโยตันเรนดาวโยบามาพิมลาบาจม่าภาษาปาลาทานาจงมาเวนามิยากูเปียงลาจงมาตูภาษาปาลาตันเรนเซนุนเจียนยิบไปบลูกาบลูพิวิจม่าอา I love you ฮูโดสกาตงกงเปียวจงนุนซีเอเตียนลีกูเปียงกา ดูดีอ่ะแต่ยังมูพี่นี่รักกูจะมาไม่ตีบ้ากูเนี่ยแต่เด็กแต่ยังสาวพี่ยามากำลังสวยพี่เปลี่ยวมวยนี่จริงไหมแต่ยังพี่มาอายุจะเอาพี่ลาโร่กูรู้ตั้งยังจริงเจ้าหน้าเรียนอ่ะดูกูยี่เล่นนักกูเปลี่ยนกันยาโร่ราเวลูเปลี่ยวลีเปลี่ยวท่าสีบ้าเลยตู้ยี่เวจะอ่ะได้กำลังจะพักกันวีจะพักมาตั้งนั้นสวยกาเฮมิงเวโรลูสายเสียพี่ยังเลยตู้สันน่ะพี่มาเป็นแต่ข้าก็เลย จะมาหน่าวยิ่งกูใส่ปูหันสีบาร์เลยมิชูปูในเสะเท้ามาลาลูไม่บาร์เลยจะมากะข้องขาพยาบาร์เลยกูอีวาดนาไปมิวเรามาซาปูในเสะเท้าซาอุทวีเล่าเชิงเล่าทบวบเองเช่นนี้มาเราไม่เล่าปานเองซาปูในเสะอัตังกูเรานามาท่องเจมูมิชูซาอีรากาลุยลูบ้ามาไม่เล่าเชิงบูปูในเสะตัวซาอุตุทวียังเองกงเดชานารอมเองมาเช่นนาเจนีกงเดชานยามเองเล่า สิ่งใดสิ่งใดซีซีเสะเสะเอาโชยามะเอาดูสูเอาโชมาเอาเชิงบุลูจะมาเงี้ยไงบ้างแม่เนี่ยกูไปซาปงในเสะทางวีซาอมยาจานเอมยาตัดเรียนสามยาทวีจาร์เลยตะกงดอกเข็งเข็งเลยจานเอจอมามาลีดอกอามารุเน่ยาคุกเข่ดอกกะเลียมาลีลงเข็งสวยอุโรกูจะมาชี้จูมีบ้างตุโรฮาเอาโชยีไปสัญญาไม่มาปีตาหมู่เรนโตจ่าอยู่ลามาติ เอาเมียนจ้าวเลยจะมาการอปงในสัตว์ทวีเจนูกูใส่มาป่าจะมาใส่มาป่าไปไหมจะมาเช็ดตัวหาอันยิ่งซาอยู่เลยซาปีเนรีกูเว้นพี่เล่ยไม่รู้จะมาเทงเก็บอะไรตัวซาปีเนรีเว้นเลยตัวหน้าป่ากะจะมาป่ายังไหมตัวโตตัวกวยลงปีดีหน้าตัวอีกวยใหญ่รีกูเสียงจีมาจะมาอุปีบอะไรใหญ่รีกูจะมาพูนพัดไหลโตตัวดี อาเกย์ยุ่ยเป็นเสียงยาดีใจตู้มาเปียงเลยตัวดอกอุติจะตะคุ่ยสีดีกูทุยยาวเลยทางกูอยากคนเสียสับเจมาละต้องเสียยันนี่ยาวเลยแต่เสียงอ่ะแทะยาชิมยากูเต้าเหมือนวีเป็นเสียงเปี้ยวเต้าเหมือนเป็นเสียงยาเองยาตะเป็นยาหันวัดดอกเมลูเจ้าวาเลยทุสายเวจารุ่นเนี่ยวีทุยยาดีกาซาเปย์เพิ่งมันสุยาดอจะมาอีเจมงยิ่งตัวซาโออีนอกจารุ่นปาดี จะมาอีกูดไว้ปอโพสก์ใส่เทปปงพี่ไปสนักการเมืองด่าฮะตีวันนี้ทีวีอาเนี่ยเป็นอูพี่ปีจิ้งพี่แต่ในยาเสชิงเงี้ยไปยาคุเลตัวฮะเนี่ยเป็นอูยินเล่าอูอังพี่วีตัวเกลตัวซอสีสว่าจะมากูเข้าขวายมากูโจมยาตีนี่ตลาดมาตีมิชูแต่มารอดาเตียวเย่ไม่มาฮะโมบายพี่นี่ยามเอฟลาซิเวพี่ยามเอ จะมารอกาเย่บริลูเบ้เย่จงเย่ตลอดกาวยามเอ้ไปดูมาชีลูอารมณ์มาลูพี่ผู้สุรามาชีอาบูมิจูเล่กูยิ่งมาชีวิเม่กูบอกว่ากูยัดดีในอ่างโจซายามเอ้เจ้าชาท้าดลูบอกว่ากูจะตั้งมาเทตรวจสอบท้าลูมาพี่ผู้ลูจะมากูขนาดพี่จัดเอ้ปีรอจะมาตะขาตะขาตัวยาขัดดีกาตัวฮะจะมากูเล่ามาทักเห็นเว้ตัวเย่ดอสามยาเรนัยมาลงมาปีบ้าคู่เชิงที่รอจะน้องมาช่วยอุดร์
ไม่เป็นไรบุซีว่าเยี่ยวสูรุล่ะจันโอซีเย่แต่ยังเลี้ยดูดีอาแต่ยังมูสูเอเม่ลากาทูลายจันโอเย่เบร์เช็คกูเย่บอริกาทูทำไมลากาเน่ลับเพียบุจันโออัดว่าเชียบีตูรุเวียมีอาซาจาร์เสียงยีกาอันน่าอยู่เวียลาร์เจันโอเย่บอริรีฮะยาตะกาวมาจันโอน้ามาไอเปียวนี่จาร์เสียงยีสูรุ ฟีมาเชมังกูมารีโรโบโจจีมาบัตเตนโรลูลันเน่เชคาอพีเอโซเน่ซิสเซนียารามฮอบูชีรันปียะลันเน่ชายะเวชายะเน่จันโอเย่บอลีรีฮาอตาจะเย่บอมยาเลมาฮูจาวูชัชเชนยูนิฟอร์มเวลันเน่ตับีซิเตนเน่ชัชเชนปียะเลชีรันโอมยันซงปูยะเลอายงตัดเชนยงกิสะซิสเซนีกิสะ คิดแต่น่าจะมามาอชั่วสิ่งสายอะไรจันโอสูรุรากาและทับปีนจันโอเย่บอลีมีอันเนี่ยคุยวิมีอาสานายนอเส้นปีนัยมาเลยจันโออชั่วกูรอดมีอาใจมาช่วยนัยมาบุแล้วมาทักเองโจทย์เองกระดิ่งเลยมาปีนัยมาบุจันโอกระดิ่งปีนัยน่ะตะคุบเองที่สาสีส่วนเนี่ยจันโอรู้อุติเจสาปีขยิ่งกูและตัวตัวเมสุราบาเบตุสาปาอัตัยจะมา และทับปีโรเล่ง่าหางาเลวยาเม่ง่าบาดาโจซายาเม่ตัวก้าอู้สังมุดตะคุเบง่ากูปีไหนน่าหูยน่าลงตัวง่าจะมาบอกว่าอัตว์เป็นเสียงเก็บบาดเจ้าตัวควายขวาตัวจริงเว่จะมาไหนสีวายพยูพยเอมาพิเคบ่าบอกว่ากูอันมาอันมาอันใจตีเอาตัวเล็กจิ้งปีเกตเจ้าจะมาเหยียดตียาเกย์ยัยตัวโตจะมาอันนี้เนี่ยมูยูโจมยาเสียตะคุชีเก จะมากระดาปงในทวีเยลงเงี้ยมีกูใส่โมเหงาดอเลยตัวดาซาปีเนม่าตระเรนซาเซียเตียวพิเคย์จะมาตัวหน้าป้ามาอเซนเดนไลยันโจเตียนเป็นเซนทากีบาร์ตัวดาตัวฮาตระเรนซาเซียเลยมาพิไลยันน้าวตัวอันลงลีซาดอทาวระยังฮันบ่าวดูเลยมาเวียนพีตรงละบ้ายังฮันออกขันตัวบาร์ตัวไทยอายุเรื่อยแต่ไม่ทาดอ ยังคันบุเยสัตเจมาต้องเสียตัวไม่ยากเห็นนั่นสังอาเยอโลมูอโลนเตจันโดทั้งกูอยากคนเสียจีสัตเจมาละอาเยนี่เรนตูตันเดียขยิ่งกูสั่นละทุกข์ขวาตัวเก็บไปปาลูโลเน่สัตชาวเน่พี่รอมีในแบบไม่ยากมีสัจจะที่เชนากูพี่อยากตัวเพราะว่าตูยาสีบาซีอันนวาเชน โอตะเคงเอตะเคงเอ็นอาจีมาเปลี่ยนเจอันอ้อเวดีจงโอเยวายยิงอันไลน์เลอตายมาตีเหนียวจีมาส่งมูสะกงดูที่พงอตวนอจงเนียอีอจงจวนมูตัสจีเลมีโคเชงกาเงเบงเงซวาอีจงมาอีแชมยะตันเชนเยจูจวนดี นาเสนอปริตมยาอาลงสิจันนาจิโกอิจมาจเนปีสงจาวาดิเชอาลงเมจีสุมยาอิจมาเรเช